ሰኒ ወላመ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 21 ኦጎስት ሰነት 2021 ሳዕ 8 አክባር ልቀርብ እግልኩም። አድም ሳልሕ ሐሪሽ ከሰልፍ አርእስ አክባር። ዮም እበ ጋር ፍሑሳት ላቦራቶሪ ክልኦት መዋጥኒን እት አስመረ ኮሮና ቫይረስ ራክቦም ክምሰል ጸንሐ ተአከደ። እት አቅሊም ምግብ መሕያል አሳሰ ነዳፈት ድዋር ላለዐውት ተእሂል ተህየበ። እት ሎጎ ዐንሰበ፣ ሕፍዘት ማይ ወትርበት ሸቲል ዕጨይ ወወራታት ብዕድ ለትሸምል ፊራሮ ገማል ድራሰት ገብአት። ምን አክባር ካርጅ፣ ሩስያ ወጀርመን እብ ክሱስ ፍንጌሀን ልትመደድ ለሀላ ዐነድር ጋዝ ለሀድጋ። አሜሪከ ዲብ አፍጋኒስታን ለህለው መዋጥኒን ወሸቃለ አፍጋን እግል ተፍግር አትራያም ወቅት ጠልብ። ዲብ አድብር በረድ ግሪንላንድ ሐፋነት ለሰበበተ ርኢት ለኢተአምር ዝላም ዘልመት። ምን አርእስ አክባር ዲብ ተፋሲሉ። እሰልፍ ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቅሊም ምግብ እብ ለገአ ፍሑሳት ላቦራቶሪ ክልኦት መዋጥኒን ምን አስመረ ኮሮና ቫይረስ ራክቦም ክምሰል ጸንሐ ተአከደ። እብ አሳስ እሊ፣ እብ ዓመት ዐደድ ለኮሮና ቫይረስ ለረክበዮም መዋጥኒን አስክ እለ ዮም 6620 ባጽሕ ሀላ። 6560 ምን እሎም እንደ ሐየው ለአትሳርሐው፣ 37 ለአትወፈው፣ 23 ህዬ አስክ እለ ዲብ እስብዳልያት መራዕየት ዓፍየት ገብእ እግሎም ለህሌት ቶም። ውዛረት ዓፍየት 21 ኦጎስት ሰነት 2021። ዲብ አቅሊም ምግብ መዓያል አሳሰ ነዳፈት ሕበር እግል ትትዐወት ተእሂል ተህየበ። ተፋሲል እሊ ከበር ምን መንሱር ዐስማን ልተላሌ። እት አቅሊም ምግብ፣ መዓያል አሳሱ ነዳፈት ሕበር እግል ልሰርገል ለገብእ ሽቅል ተስጂል እብ ሰፋየት እግል ልትመም፣ ወካይል 13 ምዴርያት ወሸቃለ መዲነት አስመረ፣ እት ዮም 19 ወ20 ኦጎስት ዲብ ቃዐት አቅሊም ምግብ ተእሂል ተሀየበው። ዲብ እዳረት አቅሊም ምግብ፣ ምዲር ዓም ፈርዕ ከደማት እጅትማዕየት ኮሎኔል ገብረዮሃንስ ወልደገርግስ እት ለአስመዐየ ክሊመት፣ እብ ፈድል ለገብእ ለጸንሐ ጅህድ ሕበር፣ 95 ምእታይት ምን ብሩር ናይ አቅሊም ምግብ፣ መዓያል አሳሱ ነዳፈት ሕበር እብ ተማሙ ሰበት ሸቃ፣ እብ ነቃስ ነዳፈት ድዋር ለተለ ሕማማት ክም ኢሀላ ወደሐ። ታርፍ ለሀለ ሽቅል እብ ሽቅየት፣ እብ መነዘመት ዓፍየት እዲና ለፈግረ ሀደፍ ናይ ሰነት 2022 እግል ልሰርገል ዶር ወአበርካት አንፋር እዳረት አቅሊም ምግብ እብ ዓመት፣ ዲብለ ተእሂል ለሻረከው ህዬ እብ ፍንቱይ ምህም ጋር ክምቱ ለሸርሐ ኮሎኔል ገብረሃንስ፣ ሳፊ ንዛም ሐብሬ ዲብ መትነፈዕ አሽቀት እግል ለሀሌ ስካን እግል ልትዓወኖ አትፋቀደ። ዲብ ፈርዕ ውዛረት ዓፍየት አቅሊም ምግብ መስኡል ወሕደት ዓፍየት ቀነብያት አሰይድ አብርሃም በላይ እብ ጀሀቱ፣ ሽቅል ተስጂል ንዛም ሐብሬ መትነፈዖት አሽቀት ምን ዮም 23 ኦጎስት እንደ አንበተ እግል መደት ክልኤ ሳምን እግል ልግበእ ክምቱ፣ ለበርናምጅ ህዬ 13 ምዴርያት ናይ መዲነት አስመረ ለከምክም ክምቱ ወደሐ። እት ደንጎባ፣ ምዲር ዓም ፈርዕ ስታትስቲክስ ወንዛም ጂኦግራፍ ወሐብሬ አቅሊም ምግብ አሰይድ ቴድሮስ ተክሌ እተ ለአስመዐያ ናይ መድብኢ ከሊመት፣ ሳፊ ሐብሬ ዲብ ራትዕ ቀራር ሰበት ለአመርሕ፣ መሻርከት ለተሀየበዮም ሽቅል ዲብ ሰርገሎት እብ መስኡልየት እግል ልትሐረኮ ትፋና። መሻርከት እብ ጀሀቶም፣ እብ አሳስ ለተሀየበዮም ተእሂል፣ ዲብላ ወድዉ ንዛም ተስጂል ስካን ራትዕ ሐብሬ ዲብ ሂበት እግል ልትዓወኖ ምስሎም ትፋነው። እት ምዴርየት ሎጎ ዐንሰበ፣ ምን 7 ጁላይ አስክ 15 ኦጎስት ዲብ ሕፍዘት ማይ ወትርበት፣ ከስካስ ዕጨይ ወሸቲል ለአትፈረረው ደረሰ ካልአይት ደረጀት፣ ምነ ትሰተተ እግሎም አሽቃል ወለዐል ክምሰል አውቀው ትሸርሐ። ዲብ መክተብ ሐርስ ናይለ ምዴርየት መስኡል ርዝቅ ዕጨይ ወሐይዋናት ከደን አሰይድ መብረህቱ ተወልደብርሃን እግል ኤሪና እተ ለሀበየ ሐብሬ፣ ለዲበ ሽቅል ክስአም ለዐለው ደረሰ ሐድ 8000 ሕፍረት እንደ ሐፍረው አሽትል ዲብ ሸትሎ፣ 24000 ምትር አክረት ክምሰል ሸቀው፣ ዝያድ 1.6 ኪሎ ምትር ካርብ ለዐለ ጽርግያታት ረድምየት ክምሰል አትሳነውመ ሸርሐ። እምበል እሊመ፣ ዲብ ቀበት ሐዋሽ መዳርስ ወሸዋርዕ ለአትሸተለ ዕጨይ ክምሰል ከስከሰው ወቀነብያት ዲቡ ነዳፈት ክምሰል ወደው ተአመረ። መስኡል መክተብ ተዕሊም እት ምዴርየት ሎጎ ዐንሰበ መምህር ጸሃዬ ብርሃኔ እብ ጀህቱ፣ 319 አዋልድ ለልትረከበ ዲቦም 589 ደረሳይ ክምሰልሁመ 30 መደርስ፣ ሰብ ምህነት ሐርስ ወዓፍየት ለሻረከው ዲብ ሽቅል እብ ተማሙ ክምሰል ሸቃ ሐቆለ ሐበራ፣ ለዐለ ሕዲነ አላት ሰነት ሓሪት ሐል እግል ልግበእ እግሉ ትዋሳ። ደረሰ እብ ጀህቶም፣ ሀደፍለ ሽቅል ፍሁም ወአትሐዘዮት ውቁል ለቡ ሰበት ቱ፣ እብ ለትወቀለ እግል ልትከደም ዲቡ ለለአትሐዘ አላት ህዬ ምን ጽባብሑ እግል ልትዳሌ ትፋነው። እሊ ክእነ ዲብ እንቱ፣ መጥመጦርለ እብ ሽቅል ደረሰ ከረም እግል ገማል ለአትሸተለ አሽትል፣ ስካን እዳራት ደዋይሕ ደቂ ሸሓይ ዐዲ ነአምን፣ ደብሪ ዐዲ ሐንስ፣ ሊባን፣ መለዛናይ፣ ደቂ ዘርኡ፣ ደርሰነይ ወመቀርከ ዲብ መርከዝ ሸቲል ዐዲ ነአምን ለአትዳለ ሐድ 22,000 አሽትል ክምሰል ሸትለው ወኪል ኤሪና ምነ ምዴርየት ሐበረ። ሐረስቶት ምዴርየት መንደፈራ እንደ ደንገረት ለአንበተት ዝላም ከረም ዲብ መስለሐቶም እንደ አውዐለወ፣ አዝረአቶም እግል ለሀርሞ ወምን ባልዒን እግል ልዳፍዖ መክተብ ሐርስ ናይለ ምዴርየት ላከ። መስኡል ለመክተብ አሰይድ በረከት ተክለስላሴ ምስል ኤሪና እተ ለወደየ መቃበለቱ፣ ምን ግርበት ወሬሕ ጁላይ ዝላም ቅዝር ሰበት ዘልመት ወብዝሓም ሐረስቶት መትነፍዐት ትራክተራት ሐርስ፣ ወጠንያይት መአሰሰት ተዋብ ንዋይ ወአዝረአት ሰበት ገብአው፣ ክሉ ጅንስ አካል ዲብ ደረጀት ሀረሞ፣ ፉል ህዬ ዲብ ዐንበቦት ባጽሕ ክምሰል ሀለ ወደሐ። ዲብለ ምዴርየት ዝላም መልሐተይ ሰኒ ክሽፍት ወዲብ መደት ሐጫር ሰበት በጥረት ምኖም፣ ዲብ ሒን መልሐተይ ለአትዘረአ ዝርአት ማሼለ ወዕፉን ክምሰል ኢበቅላ ለአሸርሐ አሰይድ በረከት፣ አስክ እለ ለዘልመት ዝላም ምን ለዐል 500 ሚሊ ምትር ለቅያሰ ዝላም ከረም ላኪን፣ 9 ምእታይት አካል፣ 10 ምእታይት ህዬ ቅርጡጥ ወአዝረአት ዜድ ላብእቱ ሐድ 13,000 ሄክታር ክምሰል ዘርአ ዲበ ሐቆለ ሸርሐ፣ ለበዝሐ ምንለ አራዲ ሽንራይ ወጂብ ዝሩእ ክምሰል ሀለ አፍሀመ። አሰይድ በረከት እንደ አትላ፣ ዮም ዓመት እብ ፍንቱይ ዲብ መርከዝ ብሑስ ሐልሐሌ ጀርበ እንደ ገብአት ዲቡ፣ ፍገሪት ሰኔት ለሀበ ዜድ እድር፣ እት ፈዳብያም ሐረስቶት እንደ ትወዘዐ፣ ዲብ ሰእየት ለተህይብ ደረጀት ባጽሕ ክምሰል ሀለ ዲብ ለአፍህም፣ አስክ እላ ለተአፈርህ ዛሂረት ባልዒን ርኢት ክምሰል ይህሌት ሐበረ። ዲብ ደንጎበ ህዬ ሐት ሐቴ ዶል እምበል መስኡልየት ዲብ መትነፈዕ ለልውዕል ለሀላ፣ ድድ ባልዒን አስማም በቃዐቱ ለኢተአከደት ወዲብ ድዋር ወንዋይ መደረት ለለአጀረ ሰበት ቱ፣ ሐረስቶት እግል ልትሓፈዞ ምኑ አተንብሀ። ዲብ አቅሊም ቅብለት በሐር ቀያሕ ምዴርየት ገልዐሎ እብ ብሕተ ለልትነሰእ መባደራት ሸቲል ፍገሪት ሰኔት ጀላብ እግል ትትረከብ ምኑ፣ በራምጅ ሸቲል እብ መትአያስ ውቁል እብ ርሒቡ እግል ልትሸቀ ዲቡ፣ ሰብ ምራድ ላቶም ሼትለት አትፋቀደው። እሎም እብ ኖሶም መባደረት እንደ ነስአው፣ ዲብ ሽቢህ መዲነት ገልዐሎ ድዋሮም እግል ለአግሞሎ ልትጻገሞ ለህለው ጀሃት፣ እበ ዲበ ድዋራት ለህሌት ሐፋነት ወራታት ሸቲል ተሐድያት ለብእቱ ወቀይ ምንመ ገብእ፣ ምራድ ሐቆ ሀላ ለኢትትቀደር ሰበት አለቡ፣ ምስል ሓለት ጀው ወትርበት ናይለ ድዋር ለናስብ ዕጨይ እንደ ትፈረገ፣ እብ ሸዐብ፣ መዳርስ፣ መአሰሳት ደያናት ወሕኩመት ስታት ፈዓልየት እግል ልፍገር እግሉ ወአትፋዝዖት ብዞሕ እግል ልግበእ እሉ ትፋነው። ህቶም እንደ አትለው፣ ወራታት ሸቲል ዲብለ ድዋራት ክመ ትትሐዜ ልትከደም እቱ ክምሰል ይሀላ ዲብ ለሐብሮ፣ እሊ ዲብ ክለ ወጠን እብ ሕስር ውቁል ቡጉስ ለሀላ ወቀይ፣ ዲብ ምዴርያትመ ዲብ ፍዕል እግል ልውዓል ለአከስሰን ጀሃት ስታት ወተርቲብ እንደ አፍገረያ እግሉ እግል ለአትባግሳሁ ሊከ ቀደመው። እት አቅሊም ምግብ እብ ፈሬዕ ዓዳት ወርያደት ለአትነዘመ ወእግል ዝያድ ኦሮት ወሬሕ ለአተላለ ተእሂል ሽዕር እቱ ለሻረከው 34 ሸባብ ዮም 21 ኦጎስት ትደሐረው። እሊ ተእሂል ለተሀየበዮም እተ ለሐልፈ ጅግራታት ዝናር ጥበባት አቅሊም ምግብ ዲቡ ለሻረከው ሰብ ምህነት ዲብ ገብኦ፣ ለተእሂል ለሔሰት በቃዐት እግል ልጠውሮ ክምሰል ሰዴ ዲብለ መናሰበት ሸርሐ። ፈን ለዐበ መሻቀይ ተቅይር ወተጠውር ቱ ለቤለው መሻርከት፣ እብ ዕልም ለአተላ አሽቃል ፈን እግል ልፍሬ ሐቆመ ገብአ፣ ዲበ ዐለምና ብቆዕ ምህሮለ ምህነት እግል ለሀሌ ምህም ጋር ክምሰልቱ ወደሐው። መስኡል ፈረዕ ዓዳት ወርያዳት አቅሊም ምግብ አሰይድ እንድርያስ አስመሮም እተ ለአስመዐያ ከሊመት፣ ለፈግር አሽዓር እብ ዕልም እግል አደቃቡ ለተእሂል ለትነዘመ እቡ አግደ ሀደፍ ክምሰልቱ እንደ ሸርሐ፣ ዲብ መጃላት ስስዒት ወረስም እግል አተላለዮቱመ ስታት ፋግር ክምሰል ሀላ ሐበረ። ሐይሳም መተቅብላትና አክባር ካርጅ ሐቆለ መዐደይት መጸኩም እቡ። ርኢስ ሩስያ ቭላድሚር ፑቲን ወቻንሰለር ጀርመን አንገለ ማርከል ማሌ 20 ኦጎስት ዲብ መዲነት ሞስኮ ዲብላ ወደወ ህድግ፣ ተየልል መንጠቀቶም እብ ዓመት፣ እብ ፍንቱይ ህዬ መትቀዳም ብናእ ወናይ መስተቅበል ስታቲባት ናይለ ሩስያ ትበንዩ ለህሌት ዐነድር ጠቢዐታይ ጋዝ ኖርድ ስትሪም 2 እቱ ለረከዘት ህድግ ወደው። ክልኢቶም ለሩአሳ ዲብለ ህድጎም እብ ሰበብ ሐርብ ዩክሬን፣ ተጠውራት አፍጋኒስታን ወዲብ እዲነ ወመንጠቀት ለመጽኡ ለሀለ መሻክል፣ ክምሰልሁመ ተየልል ሊብያ ወመስኩበተ ወተጠውር እዲነ ዲቡ ክምሰል ሀድገው ለከበር እብ ተውሳክ ለፍህም። ዲብላ ገብአ ናይ ሕበር ሸርሕ ሰሕፊ፣ ርኢስ ፑቲን አሽቃል መዲድ ዐነድር ጋዝ ጠቢዐት ኖርድ ስትሪም 2 እግል ልትመም 15 ኪሎ ሜትር ሌጠ ታርፍ ምኑ ክምሰል ሀላ ዲብ ሸርሕ፣ ምስላ እተሓድ አውሮበ እፍጉር ለሀለ ስታቲባት ዐማር እቅትሳድ እንደ ትመሳነ፣ ድወል አውሮበ መትነፍዐት ክምሰል ገብአ ሸርሐ። ለ11 ቢልዮን ዶላር ለከለፈ ዐነድር ጠቢዐታይ ጋዝ፣ ዲብ ክል ሰነት 110 ቢልዮን ምትር መካዐብ ጋዝ ሩስያ እግል ድወል አውሮበ እግል ልወጅድ ለለአተቅድር ክምሰልቱ ለለአክድ ተቃሪር፣ እግላ እብ ሰበብ ሕዴና ጠለባት ጣቀተን እግል ለአታመ ለኢቀድረየ ድወል አውሮበ አህምየት ዐባይ ክምሰልቡ ለሐብር። ምናተ ሕኩመት አሜሪካ ለዐነድር ድወል አውሮበ ሐን ምልክ ሩስያ ለወደ ክምሰልቱ ዲብ ሸሬሕ፣ ዲብ ሩስያ መኔዕ ወዲብ ጀርመን ህዬ ጨቀጥ ዲብ ወደ ጻንሐት ክምሰልታመ ተቃሪር ለአሽር። አሜሪካ ዲብ አፍጋኒስታን ለህለው መዋጥኒና ወሸቃለ አፍጋኒስታን እግል ተአፍግር፣ አስክ ዮም 31 ኦጎስት መከረይ ጥያራት መዲነት ካቡል ጀላብ እግል ትትነፈዕ፣ ምስል ሐሽም ጣሊባን ለወዴቱ እትፋቅ እግል ልትራየም እላ ርኢስ ጆ ባይደን ፍክረቱ ቅዱም ሀላ። ርኢስ ጆ ባይደን እሊ ለሐበረ ማሌ 20 ኦጎስት ዲብለ ሀበዩ ሸሬሕ ሰሕፊ ቱ። ለሽቅል ድቁብ ወዲብ ብቆት ለካረ ክምሰልቱ ለሸርሐ ርኢስ ባይደን፣ ጣሊባን እግል ዐንቀፎቱ ልግባእ ወላ ሽቅል እግል ልሰርገል ክሱኣም ለህለው ዴሻ እቱ ምስዳር ነስአ ምን ገብእ፣ እብ ዱቅሪ ለኢለአፋኔ ረድ ፍዕል ክምሰል ተህይብ ዲቡ ሕዙር ሀላ። አሜሪካ ዴሻ ምን አፍጋኒስታን እግል ተፍግር ለነስአተ ምስዳር ሻፍገት እበ ሐቴ ጀሀት፣ መትቀዳም ጣሊባን እንደ ጌመመት እግል በዐል ሽርከተ ላተ ሐብሬ እግል ተሀብ ምን ኢቀድረት ህዬ፣ እበ ጀሀት ለብዕደት ምን ለትፈናተያ ጀሃት ዐገብ መጽአ ክምሰል ሀለ ልትሸራሕ። ሰብ ሽርከት አሜሪከ ላተን ድወል መውዳቅ ጸሓይመ፣ ዲብ አፍጋኒስታን ለህለው መዋጥኒነን ወሸቃለ ውላድ አፍጋኒስታን እግል ለአፍግራ ዲብ ሽቅል ትሩድ ጽሙዳት ክምሰል ህለያ ልትሸራሕ። ጣሊባን አስክ መከረይ ጥያራት ካቡል ዲብለ ነስእ አግቡይ በህለት ጽርግያታት መራክዝ ተፍቲሽ ሰበት ወዳ፣ መራቀበት ትርድት ወደ ሰበት ሀላ፣ ምንለ ድወል እግል ልፍገሮ ለለሐዙ ሸቃለ ውላድ አፍጋኒስታን፣ አሜሪካ ወሰብ ሽርከተ ድወል አስክ ለመጣር እግል ልብጸሐ መታክል ጋብእ ዲበ ክምሰል ሀላ ወሳይል እዕላም ናይለ ባካት ለአሽር። ናይ ደንጎበ ከበር ግሪንላንድ። ዲብ ለዓላይ ክፋል ኮምራታት በረድ ግሪንላንድ ምን ዮም 14 እስክ ዮም 16 ኦጎስት ላዘልመት ወዲብ ታሪክ ናይለ ባካት ናይ ሰልፍ ክምሰልተ ላትሸርሐት ዝላም ወሰኮት እድንያይት ሐፋነት ከልቀ ለህሌት ኢጠቢዐታይ ቴለል ተቅይራት ጀው ክምሰልቱ ዑለማእ ድዋር ሸርሖ። ዲብላ 3216 ምትር ብጥረት ለቡ ክሙር በረድ፣ ሓለት ጀው እግል ትትወሰቅ ምን ተአነብት ወእንዜ ዝላም ዛልመት ክምሰል ኢኮን ልትሐበር። ዲብ እሊ ሰኒ ብርድት ላታ ሓለት ጀው ለቡ ውቁል አድብር ግሪንላንድ እትለ ሐልፈየ 10 ሰነት ሰለስ ኢነት ኢጠቢዐታይ ቅያሰ ሐፋነት ክምሰል ሰጀለ ተቃሪር ሜትሮሎጂ ለአክድ። እብ ሰበብላ ወሱክ ሐፋነት ወለዘልመት ዝላም፣ አድብር ወኮምራታት በረድ ብዙሕ ክምሰል መከ እሙር ህላ። ወሰኮት ሐፋነት እዲነ ለአሰበበየ ረብሸት ሓለት ጀው፣ ዲብ ለትከመረ በረድ ግሪንላንድ ወአንታርክቲካ ለአጅሬቱ መኪክ ለለርኤ ክምሰልቱ ለባሕሲን እብ ተውሳክ ለሐብሮ ህለው። እሊ እግል ጋብሆት ሐፋነት እዲነ እግል ትንቀስ ሻፍግ ወናይ ሕበር ምስዳራት እግል ልትነሰእ ለሰብ መቅደረት እብ ተውሳክ ሊካሆም ቅዱማም ህለው። ሓይሳም ወሓይሳት አክባር እግል ለይዐሬኩም፣ ርእስ አክባር እብ ድግማን። ዮም እበ ገብአ ፍሑሳት ላቦራቶሪ ክልኦት መዋጥኒን ዲብ አስመረ ኮሮና ቫይረስ ራክቦም ጸንሐ። ዲብ አቅሊም ምግብ መዕያ ለአሳሰ ነዳፈት ድዋር ለለዐውት ተእሂል ተሀየበ። እት ለጎ ዐንሰበ፣ ሕፍዘት ማይ ወትርበት፣ ሸቲል ዕጨይ ወወራታት ብዕድ ለትሸምል ፊራሮ ገማል ደረሰ ሰርገለት። ሩስየ ወጀርመን እብ ክሱስለ ፍንጌሀን ልትመደድ ለሀለ ሐዲስ ዐነድር ጋዝ ለሀድጋ። አሜሪከ ዲብ አፍጋኒስታን ለህለው መዋጥኒነ ወሸቃለ አፍጋን እግል ተአፍግር አትራያም ወቅት ጠልብ። ዲብ አድብር በረድ ግሪንላንድ ሐፋነት ለሰበበተ ርኢት ለኢተአምር ዝላም ዘልመት። ከሓይሳም ወሓይሳት መተቅብለት ተለፍዝዮን ኤረትርያ ለእግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።